ອັນນີ້ຫຼັງຈາກເຮົາແກ້ໄຂມາແລ້ວເນາະ ສຳລັບສາຍ ABS ເນາະ ຖືວ່າກຳລັງການແກ້ໄຂມາຮຽບຮ້ອຍແລ້ວເນາະ. ດຽວເຮົາຈະມາລົບເບິ່ງເນາະ ດຽວຊິມາເຄຍໂຄດອີກຮອບສອງວ່າມັນຊິຫາຍບໍ່ເນາະ ເນາະ. ຖືວ່າຍັງຄ້າງຢູ່ເນາະ. ຖືວ່າຫາຍໄປເປັນທີ່ຮຽບຮ້ອຍເນາະ ໄຟເຮົາເນາະ ເຄຍໂຄດໄປຮຽບຮ້ອຍແລ້ວ. ບໍ່ມີຫຍັງແລ້ວເນາະ ຖືວ່າຫາຍເປັນທີ່ຮຽບຮ້ອຍເນາະ. ສຳລັບການແກ້ໄຂໄຟ ABS ເນາະ ຖ້າບໍ່ຂາດກໍບໍ່ຈຳເປັນຕ້ອງປ່ຽນເນາະ ເພາະວ່າໃນຫົວເຊັນເຊີມັນຈະມີຈາລະບີເນາະ ຫົວຈາລະບີ ແລ້ວເຮົາກໍ ຖ້າຈາລະບີມັນຕິດນະ ເອົາຈາລະບີອອກກໍຫາຍແລ້ວເນາະ ສຳລັບເຊັນເຊີ ABS ເນາະ.